ກາບສະບາຍດີຍາມແລງຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງເດີ. ເຂົ້າຮົ້ວເຂົ້າສວນອີກແລ້ວພີ່ນ້ອງ ເຂົ້າສວນຍາມແລງ ຊິມາຊ່ອຍລຸງພອນເອົາຫຍ້າທົ່ວດິນໃຫ້ມັນແລ້ວພີ່ນ້ອງ. ແລ້ວແລ້ວຮ່ອງໜຶ່ງ ເຫຼືອອີກສອງຮ່ອງ ໄຮ່ໜຶ່ງເພິ່ນເຮັດສາມຮ່ອງ. ເອົາອັນຫຍ້າເຂົ້ານັ້ນແຫຼະພີ່ນ້ອງ ອອກຈາກອັນທົ່ວດິນ ໃຫ້ມັນແລ້ວມັນເສັດ. ຄັນມັນຊິແລ້ວໃຫ້ໄດ໋ ມັນໜາອີ່ຫຼີຮ່ອງແດ່. ມື້ວານນະກໍເອົາຈົນຄ່ຳຈົນມືດ ມື້ເຊົ້າກໍເອົາຈົນສວຍ ໄດ້ຮ່ອງໜຶ່ງ ສອງເຖົ້າເນາະ. ກໍຊິມາເອົາຕໍ່ ບໍ່ແລ້ວມື້ນີ້ກໍມື້ອື່ນພີ່ນ້ອງ ລຸຍໃຫ້ມັນເສັດ ແລ້ວກໍໃສ່ລຸງພອນໃສ່ປຸຍໃຫ້ເພິ່ນຊະ. ຕັ້ງແຕ່ປູກມາບໍ່ທັນໄດ້ໃສ່ປຸຍ ລາວກໍມີແຕ່ຢອດນ້ຳໝາກນ້ຳຫຍັງລາວນັ້ນແຫຼະ. ເສັດຮຽບຮ້ອຍກໍເອົານ້ຳເຂົ້າໃຫ້ເຕັມໄຮ່ ແລ້ວກໍໃຫ້ລາວຫວ່ານປຸຍໄປເລີຍ ຄືຫວ່ານໃສ່ເຂົ້ານີ້ໂລດເນາະພີ່ນ້ອງ. ເອົາຫົວເພິ່ນ ເອົາໝາກເພິ່ນ. ແດດຮ້ອນຊະເຫຼືອເກີນພີ່ນ້ອງເອີຍ ເບິ່ງແດ່ພຸ້ນ ແດດຂ້າງຫຼັງກໍບົວ. ຊິເຮັດໄດ້ຊ່ຳໃດລະ ເບິ່ງກ່ອນ ເຮັດໄປຈັກໜ້ອຍໃຫ້ຮົ່ມ ຮົ່ມຄາມ ຮົ່ມຄາມ ຮົ່ມຖຽງໄປຮອດພໍດີນີ້ ສວນຖົ່ວດິນທາງຫຼັງ. ຮົ່ມກຳລັງຊິໄປຮອດພີ່ນ້ອງ ພໍດີເລີຍເຮັດຕາມຮົ່ມນີ້ໄປເລື້ອຍໆ. ປ້າບົວກໍບໍ່ໄດ້ຄ່ອຍລົງຄລິບເດີພີ່ນ້ອງ ຊ່ວງນີ້ບໍ່ຄ່ອຍມີອີ່ຫຍັງຖ່າຍ ຢູ່ເຮືອນຂາຍກ໋ວຍຕຽວກັບລູກ ກະຊ້ຳໆເດີມໆ ປ້າບົວກໍບໍ່ຄ່ອຍຢາກຖ່າຍເນາະ. ເຂົ້າແຕ່ສວນ ເຂົ້າແຕ່ສວນ ປ້າບົວກໍບໍ່ຄ່ອຍຢາກຖ່າຍ. ເອົາ ອັບເດດກັນເຊົ້າແລງເອົາເນາະພີ່ນ້ອງເນາະ ຖ້າມີຫຍັງກໍຈັ່ງຖ່າຍລົວໆເອົາ. ຄັນບໍ່ມີຫຍັງຖ່າຍກໍຊິຖ່າຍເຊົ້າຖ່າຍແລງເອົານີ້ລະ ຊ່ວງທ່ຽງຊ່ວງບ່າຍກໍຂາຍກ໋ວຍຕຽວໄປເນາະພີ່ນ້ອງ. ພົບພໍ້ກັນວັນລະເລັກວັນລະໜ້ອຍເດີພີ່ນ້ອງ ຊ່ວງນີ້ເດີ ລາຍໄດ້ໜ້ອຍແຮງກໍບໍ່ຖ່າຍຄລິບ ປ້າບົວເບາະ ມັນບໍ່ມີແນວຊິຖ່າຍນີ້ແຫຼະພີ່ນ້ອງເອີຍ. ຖ່າຍແຕ່ອັນເກົ່າອັນເດີມ ກໍຢ້ານພີ່ຢ້ານນ້ອງເບື່ອເນາະ. ມີແນວຖ່າຍ ມີອີ່ຫຍັງໃໝ່ໆ ກໍຈັ່ງຖ່າຍ ກໍຍັງພໍໄຄເດ້. ອັນນີ້ຖ່າຍແຕ່ເກົ່າໆເດີມໆ ກໍຢ້ານພີ່ຢ້ານນ້ອງເບື່ອ ກໍນີ້ລະ ທັກທາຍກັນວັນລະເລັກລະໜ້ອຍ ພໍຫາຍຄິດຮອດກັນເນາະພີ່ນ້ອງເນາະ. ໂອ້ ລຸງພອນຍັງເກືອໄກ່ລາວ ລາວເສັດກໍຈັ່ງຊິມາຍ່ອງມາລຸຍກັນຈ້າພີ່ນ້ອງ ສອງເຖົ້າ. ແຕງບໍ່ໄດ້ກໍມາລຸ້ນແຄນຕາລູບລຸງພອນພີ່ນ້ອງ. ແຕງນີ້ເບິດຫວັງແລ້ວ ແຕງນີ້ ເຫຼືອແຕ່ແຄນຕາລູບລາວຊິເປັນລັກສະນະໃດພຸ້ນ. ຫົວໜ້າພອນເດີນເຊີເວ ຍ່າງເຊີເວ ຊິເຮັດແນວໃດໜໍ ຊິເຮັດແນວໃດໜໍ ລຸງພອນວ່າ. ແມງໄມ້ໄລ່ມາ ຖາມມາ ປ້າ ບໍ່ວ່າອັນນັ້ນນະ ຊິມາຊ່ອຍປ້າບົວເອົາຫຍ້າຖົ່ວດິນນະພີ່ນ້ອງ. ພີ່ນ້ອງ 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 ປ້າບົວໃສ່ເບິ່ງ ກຳລັງມາ. ບໍ່ວ່າ ບໍ່ວ່າເນາະພີ່ນ້ອງ ບໍ່ວ່າ ຜູ້ ເຫັນນຳປ້າບົວບໍ່? ເຫັນນຳປ້າບົວບໍ່ພີ່ນ້ອງ? ຜູ້ໃດນະ? ກຳລັງຊິແຕກແໜງອອກເລີຍນີ້ ກຳລັງແຕກແໜງ. ພໍ່ບອຍ ບໍ່ວ່າຊິລົງມາເອົາຫຍ້າຖົ່ວດິນນຳເຮົານະ. ໂອ້ຍ ຊິມາເຊລຟີອີ່ຫຍັງຕອນນີ້ຄຸນນາຍ? ຮະ? ພີ່ນ້ອງເບິ່ງນຳປ້າບົວແດ່. ປີບ ປີບ. ໂອ້ ກ້ອງປ້າບົວກໍໄດ້ ສະຫຼົວ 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 ຊິບໍ່ເຫັນ. ປີບ. ອັນ ຄຸນມາດາມຄະ ຄຸນຈະໄປໄຫນຄະ? ອ້າວ ຄືວ່າໃຫ້ແຕ່ງຕົວງາມໆມາເດີ. ບອກວ່າ ແຕ່ງອັນ ໃສ່ເສື້ອຜ້າແຂນຍາວລົງມາເອົາຫຍ້າຖົ່ວດິນ. ຈັ່ງວ່າແຕ່ງໂຕງາມໆເດີ ກໍໃສ່ງາມໆໂລດເນາະ. ປີບ ຊິມາເອົາຫຍ້າຖົ່ວດິນພີ່ນ້ອງ. ກູບໍ່ງາມປານໃດກໍຊິມາໃຫ້ເອົາຫຍ້າຖົ່ວດິນວັນນີ້ໂວ້ຍ. ເຈົ້າພັດຄິດວ່າຂ້ອຍຊິຊວນເຈົ້າໄປໃສ? ດຽວວ່າຊິຊວນໄປບຸ. ໂອ້ຍ ຕາຍຮ້ອນຕາຍລົນຄົນເອີຍ ພີ່ນ້ອງເອີຍ ເບິ່ງແດ່ພຸ້ນນະ. ລົມເດ້ ຊິດ່າຄັກໆ ແກດອກປ້າ. ສຸດຊິມາເອົາຫຍ້າຖົ່ວດິນ ຊິນັ່ງເອົາທ່າໃດລະຫຍ້ານະ ມັນຊິບໍ່ທັງບໍ່? ເອີ ໂອ້ ອຸກມົກອຸກໃຈເດ້ ປູ້ ໂອ້ ຍັງອອກນັ້ນ. ໂອ້ຍ ຄັນແຂ້ວນຳຫຍ້າແລ້ວ ຄັນແນວນີ້ລະຂ້ອຍນີ້ເນາະ. ໄປເອົາເບິ່ງດູນະ. ໂອ້ຍ ເຈົ້າຊິເອົາທ່າໃດ? ຂ້ອຍຍັງບໍ່ຄິດບໍ່ອອກວ່າເຈົ້າຊິເອົາຫຍ້າທ່າໃດ ເຈົ້າໃສ່ແບບນີ້ມານະ. ໂອ້ຍ ໄປຊິແຍກຫຍັງບໍ່? ວ່າງໆ ບໍ່ໄປໃສກໍມາເອົາຫຍ້າຖົ່ວດິນຊ່ອຍແດ່. ບໍ່ໄດ້ວ່າແຕ່ງໂຕງາມໆ ມາອັນ ຄຸນເດີ ກຽມ ໃສ ເຈົ້າເອົາໄປຫຍັງ? ວ່າຈະແຕ່ງໂຕງາມໆ ເດີ. ເອົາ ກໍແລ້ວແຕ່ ແຕ່ງແບບນີ້ກໍໄດ້ ເພື່ອວ່າຖົ່ວດິນມັນຊິງາມແດ່. ບໍ່ຕາຍບໍ່ຊະບໍ່? ມັນຊິງາມຫຼືມັນຊິຕາຍລະ ລຸງພອນວ່າ. ໄປພີ່ນ້ອງໄປ ຜູ້ເບິ່ງແດ່ຜູ້ ເອົາອອກແລ້ວລະເດ້ນີ້ ແປງໜຶ່ງກໍເປັນຕາເບິ່ງລະເດ້ນີ້. ເອີ ເດຍ ສອງເຖົ້າລຸຍເອົາອອກມື້ເຊົ້າກັບຄ່ຳວານນີ້ພີ່ນ້ອງ ເພື່ອຊິເອົາອອກແລ້ວ. ໂອ້ຍ ເບິ່ງແດ່ຜູ້ ນະ ເອົາອອກແລ້ວກະ ເອົາອອກແລ້ວກະຊິປະມານນີ້ເນາະ. ດຽວລຸງພອນເອົານ້ຳເຂົ້າ ເອົາປຸຍເຂົ້າບາດນີ້. ຕາຍພໍດີຄ່ະ. ເຫຼືອນີ້ເບິ່ງແດ່ຜູ້ ຫົກອືຕື້ຈົນບໍ່ເຫັນຖົ່ວດິນ. ຊິວ່າຈັ່ງໃດຊະ ພີ່ນ້ອງເອີຍ. ເອີ ເຂົ້າຫຼາຍ ຍັງວ່ານະ ມັນເຫ່ຍນະ ເຂົ້າເຫ່ຍເບິດທົ່ງ ມັນຊິບໍ່ບັກຫຼາຍໆ ສອບພຸ້ນບໍ່ນີ້ນະ. ເອີ ໃສ່ເຄື່ອງຕັດເຂົ້າແລ້ວມັນເຫ່ຍແບບນີ້ນີ້ເອງເນາະ. ມັນລົ້ມ ມັນມີແຕ່ຫຍ້າ. ເອີ ມັນກ່ອຍແດ່ກະປອງນັ້ນບໍ. ໄປ ບັນເລງ ບັນເລງແຈບ. ໂອ້ຍ ອຸກໃຈເດ້ ອຸກໃຈນຳຊຸດຊິມາເອົາຖົ່ວດິນນີ້ເດ້. ໂອ້ ອ່ະ ມາລຸຍກັນພີ່ນ້ອງ ຕອນແດດໆ ນີ້ລະ ດຽວຮົ່ມກໍມາຮອດ. ຮະ ເຮົາກໍຄ່ອຍເຮັດໄປນີ້ແຫຼະເຮີ້ຍ. ນີ້ເດ້ ເຮັດນຳຮົ່ມນີ້ຊະກ່ອນນີ້ເດ້ ສຽມນີ້ນະ ສຽມຊວໆໆໆ ແລ້ວກໍດຶງໄປຕາມຫວ່າງມັນຫັ້ນເດ້. ເດ້ ຂ້ອຍເຮັດສອງເຖົ້າຂ້ອຍ ຄ່ຳວານນີ້ກັບມື້ເຊົ້ານີ້ ນີ້ກໍແລ້ວລະເດ້ນີ້ ສຸດແຖວແຫຼະ ເຫຼືອອີກສອງແຖວນີ້ນະ. ກໍບໍ່ປານໃດດອກເນາະພີ່ນ້ອງ ຊ່ອຍກັນ ໃຫ້ເຈ້ຈຽມມາຊ່ອຍ. ຊວໆໆໆ ແລ້ວກໍດຶງອອກນັ້ນເດ້ນະ ຄືລຸງພອນລາວເຮັດນັ້ນແຫຼະນະ. ມາ ເລີດຄ່ະເລີດ. ມາ ມາ ມາເຮັດໃຫ້ພີ່ໃຫ້ນ້ອງເບິ່ງດູ ວ່າເຈົ້າຊິເຮັດແບບໃດ. ຂ້ອຍຢາກຮູ້ຢູ່ເດນີ້ ຖ້າເຈົ້າຊິເຮັດນີ້. ເອົານ້ຳມາກິນກ່ອນ. ນັ້ນ ມີຄູ ມີອ້ອ ມີຄາຍອີກ. ກະພາກັນຈັ່ງວ່າ ເອີ ເນາະພີ່ນ້ອງ ເບິ່ງແດ່ຜູ້. ໂອ້ຍ ນັ່ງພັດນະ ພີ່ນ້ອງ ນັ່ງພັດນັ່ງຫັນໜ້າມາໃສ່ພີ່ໃສ່ນ້ອງບາດນີ້. ຫັນກໍບໍ່ເຫັນດອກ ຈະໃສ່ສົ້ງຢູ່. ຈັກອີ່ຫຍັງເປັນອີ່ຫຍັງ ເອົາໂລດພີ່ນ້ອງເອີຍ. ອ່ະ ພັນລະນາເອົາເອງເດີ. ປ້າບົວເວົ້າບໍ່ຖືກແລ້ວ ປ້າບົວອະທິບາຍບໍ່ຖືກແລ້ວວ່າຈັກອີ່ຫຍັງເປັນຢາ. ໃສ່ແວ່ນຕາດຳ ມັນກໍຊິຮູ້ຢູ່ບໍ່ວ່າຕົ້ນຖົ່ວຕົ້ນຫຍ້ານະ ບໍ່ແມ່ນຊິສັບຖິ້ມເບິດບໍ່ບາດນີ້ນະ ບໍ່ເຮີ້ຍ. ບໍ່ໄດ້ດຳ ອັນນັ້ນນະຊື່ໆ ມັນຄືດຳ ແຕ່ມັນບໍ່ໄດ້ດຳ ມັນຂາວ. ພີ່ນ້ອງເບິ່ງນຳກັນເດີພີ່ນ້ອງເດີ. ເບິ່ງ ມາເດີ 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 ມາເດີ. ເອີ ເບິ່ງແຍງເຈ້ຈຽບນຳປ້າບົວໄດ້ພີ່ນ້ອງເອີຍ ແຕ່ລະມື້ແຕ່ລະເວັນ. ເອີ ທົ່ວພຸ້ມນະ ສັດວູ່ໆ ຂຶ້ນລະເດ້. ເອົາແຕ່ຊຸມມັນໄດ້ຫັ້ນແຫຼະເຮີ້ຍ ຊຸມໂຕເຮົາບໍ່ໄດ້ ເຮົາກະເສຍສະຫຼະຊະ ເມື່ອຍກະຖິ້ມມັນຊະ. ຄືບໍ່ຊວດໆ ເອົາຄາດມາຄາດໂລດວະ. ເອົ້າ ມັນກໍບໍ່ອອກແລ້ວຕົ້ນເຂົ້ານະເຮີ້ຍ. ຕົ້ນເຂົ້ານະມັນຫຼາຍແທ້ຫຼາຍວ່າ ແລ້ວມັນເຮັດໃຫ້ທົ່ວດິນມັນຢຸດ. ເຂົ້ານີ້ເອົາມາເຮັດຫຍັງ? ຮະ? ເອົາໄວ້ໂລດເດີ ກ່ຽວໄດ້ ເອົາແຕ່ຫຍ້າອັນນີ້ ເອົາໄວ້ແນວໃດ ທົ່ວດິນມັນກໍງາມ ແຕ່ວ່າ ຊິງາມຈັ່ງໃດ ບໍ່ ພີ່ນ້ອງວ່ານະ ວ່າຄືເຈ້ຈຽບບໍ? ເອີ ປ້າບົວເພາະວ່າຈະເອົາອອກ ເອົາອອກໃຫ້ເບິດ ໃຫ້ເຫຼືອແຕ່ຖົ່ວ. ເສຍດາຍ ມັນໄດ້ບໍ່ໃຫ້ຕົ້ນ ມີແຕ່ ມັນບໍ່ນັ້ນດອກ. ນີ້ ອ່ະ ເສຍດາຍກໍເສຍດາຍຫັ້ນແຫຼະ ມັນຫາກມັນ ມັນຊິເປັນຫຍັງໃຫ້ເຮົາຢູ່ບໍ່? ຄ່ອຍສັບໄດ້ເຮີ້ຍ. ເຊັ່ນວ່ານະ ເອົາໄວ້ຈັກດອນໜຶ່ງ ເອົາ. ຜູ້ເອົາໄວ້ດອນງາມໆ ຜູ້ຄັນເອົາໄວ້ ພຸ້ນຢູ່ຫວ່າງກາງ ຜູ້ລອງເບິ່ງ ຜູ້ ເອົາ ງາມໆ ຄັນເອົາໄວ້ ແຖວໝູ່ນີ້ ມັນບໍ່ໄດ້ຫົກປານນັ້ນ ເຮົາເອົາແຕ່ເນີ້ຍ ເອົາຕົວນີ້ອອກ. ໂອ້ຍ ວ່າແຫຼະ ປ້າບົວພັດກັບລຸງພອນ ເພາະວ່າເຂົາປູກອັນໃດກໍຢາກປູກແຕ່ອັນນັ້ນ ຈະສັບເຂົ້າໃກ້ແລ້ວເຮີ້ຍ ໂດນຕົ້ນມັນໄດ້ເຮີ້ຍ. ອ່ະ ເນາະພີ່ນ້ອງ ເຫັນວ່າແລ້ວກະ ອັນເອົາຫຍ້າເອົາເຂົ້າໄວ້ນັ້ນນີ້. ຮະ? ເອົາເຂົ້າໄວ້ນັ້ນ ມັນບໍ່ໄດ້ງານດອກ ມັນເຂົ້າມັນຂຶ້ນເລີຍ ຕົວມັນກໍຂຶ້ນມາແຫຼະ. ມັນງາມໃນເຂົ້າ. ຈັກແຕ່ໄຮ່ນັ້ນເດ້ ສັກຍັງໄດ້ ປູກໃສ່ໄຮ່ເຂົາ ໄຮ່ເຂົານະເບາະ. ຈັກວ່າແນວໃດ ເອົາໂລດ ຈັກເຮັດແນວໃດ ເອົາໂລດ. ເສຍດາຍ ມັນເຮັດຕົ້ນງາມກະດອກ ແນວຄົນບໍ່ທັນໄດ້ເຄີຍເຮັດສວນ ເຮັດໄຮ່ເຮັດສວນ. ຕົວໃກ້ໆນີ້ກໍອອກ. ຍະຫຍັງມາ ຢ່າມາປ່ຽນແຜນອີກແລ້ວ. ດິນນະມັນຫຼົ່ມຢູ່ ມັນຫາກມັນຫຍ້ານະ ເອົາແຕ່ ຫຍ້າຫຼາຍພີ່ນ້ອງ. ແລ້ວລະນີ້ ຫຍ້າຕົວມັນຊິງາມນີ້ ເຂົ້ານີ້ມັນບໍ່ໄດ້ງາມ ເຊື່ອເຊັດໂລດ. ເຊື່ອສັນ ແລ້ວສັນຈະເຊື່ອໃຄບໍ? ຊວດໆ ໄປນີ້ກໍເສຍອອກ ຊາວອອກ. ກະສັບເຂົ້າໃກ້ແລ້ວໄດ໋ເຮີ້ຍ ຢ້ານໂດນຕົ້ນມັນ ບໍ່ໝັ້ນໃຈເດ້ ໄປຫາຂຽດກໍຍັງຈົນບໍ່ເຫັນຂຽດ ແລ້ວກໍຍ້ອນຊົງຜົມຊົງນີ້ກັບແວ່ນ ເນາະ ບໍ່ໄດ້ໃສ່ແວ່ນຕາໄປເນາະ ຕອນຫາຂຽດນະ. ອ່ະ ປ້າບົວກໍຊິລຸຍແລ້ວພີ່ນ້ອງ ລຸຍຊອຍເຈ້ແຈັບແລ້ວ. ໂອ້ຍ ດຶງອອກເດີ ຊຸມມັນຢູ່ໃກ້ນະ. ຈັບ ຢ່າໄປເສຍດາຍມັນເຖາະ ເອົາມັນອອກໂລດ. ຍາກໄປໄດ້ຄັບ ໃຫ້ທົ່ວດິນງາມວູ້ໆ ຂຶ້ນໂລດ. ໂອ້ຍ ມັນຄືເກົ່າມັນລະໂປະເອີຍ. ມັນບໍ່ແມ່ນຫຍ້າເຂົ້າ ມັນບໍ່ໄດ້ເປັນຫຍັງ. ມັນເຫັນແຫຼະ ມັນຫົກໃນຫູໃນຕານີ້ເນາະພີ່ນ້ອງ. ຫຍ້າເວີຍ ເຂົ້າມັນບໍ່ໄດ້ຫົກເດີນະ. ມັນໂລດເປັນອັນບໍ່ຄັກບໍ່ແນ່ໃນຫົວໃຈຢູ່ ຄຶດຢາກເອົາອອກເທົ່າໃດມື້ແລ້ວ ມັນຫາກບໍ່ທັນມີເວລາ. ບາດນີ້ສັ່ງລຸງພອນເສຍສະຫຼະຖົ່ວກັບແຕງແລ້ວ ບໍ່ວົນແລ້ວ ໃຫ້ມາວົນຖົ່ວດິນກັບອັນເຂົ້າໂພດຫຍັງນີ້ແຫຼະ ຜັກກະຫຼ່ຳລາວນີ້ແຫຼະພໍເນາະພີ່ນ້ອງ. ກະຫຼ່ຳລາວກໍກຳລັງຊັດວູ້ໆ ຂຶ້ນບາດນີ້ ໂຕມັນຊິຄືແນ່ນີ້ນະ ຊຸມນັ້ນບໍ່ເປັນຕາຊິໄດ້ໄດ້ແຫຼະ. ປູກໜ້າແລ້ງແທນທີ່ວ່າຊິບໍ່ມີຫຍ້າບໍ່ມີຍູເນາະ ແລ້ວບັດນີ້ຕາງາມ ຄືເກົ່າແລ້ວຫຍ້າ ໃນມັນເນາະ ມັນຊຸ່ມມັນກໍຂຶ້ນຄືວ່ານັ້ນແຫຼະ. ເອົາ ບໍ່ມີວຽກມີງານກໍມາຫາເຂົ້າຮົ້ວເຂົ້າສວນນີ້ລະ ເຈ້ຈຽບກໍໄດ້ອອກກຳລັງກາຍໄປໃນໂຕເນາະພີ່ນ້ອງ. ໄດ້ແລ້ວ ເດ້ ໄດ້ຫຼາຍເຕີບແລ້ວເດ້ ລົງມາເຮັດຈອກໆ ກໍໄດ້. ກໍດີກວ່າບໍ່ຊ່ອຍກັນເນາະ. ສ່ວນຖົ່ວພຸ້ມປ້າບົວນັ້ນນະ ຖົ່ວແຫຼ້ໆ ນະ ໂອ້ຍ ກຳລັງຊັດວູ້ໆ ງາມ ໃບດຳໃບກ່ຳຂຶ້ນແລ້ວ ໂຕນັ້ນແຫຼະຊິໄດ້ພີ່ນ້ອງ ນະ ຈຽບເບິ່ງແດ່ນະ. ກຳລັງຊັດຂຶ້ນ ໃບແດງ ໃບດຳເລີຍເນາະ ໃບດຳໃບກ່ຳຂຶ້ນເລີຍບາດນີ້ ເພິ່ນຊັດຂຶ້ນເລີຍເດ້. ຖົ່ວພຸ້ມອັນນະບໍ່ໄດ້ເຮັດຄ້າງຈ້ະພີ່ນ້ອງ. ຍາກແທ້ ຍັງບໍ່ໄດ້ຖອຍອີກ ຍັງແຕ່ງເຕີມເສີມນຳເຂົ້າໄປອີກຢູ່ພຸ້ນ. ໃຫ້ມັນປິດນະ. ເອີ ກໍແມ່ນແຫຼະ ເຮັດແນວນີ້ແຫຼະ ຊິໂງ່ອີຫຍັງ. ຄິ້ວຊິລົບໄປບໍ່ຈັກ. ອີຫຍັງ ຂຽນຄິ້ວນຳ ຂຽນແຕ່ວ່າເນາະ ເບິ່ງ ຄິ້ວລົບໄປບໍ່ຈັກ. ອ້າວ ເບິ່ງເດີ ຍັງຊິມາຫ່ວງຄິ້ວຫ່ວງເຄິຢູ່. ຄິ້ວກູລົບເບິດເລີຍ. ມືດຄືຫຼືພີ່ນ້ອງ ເຈ້ຈຽບຢູ່ທີ່ມືດ ກ້ອງປ້າບົວກໍແຮງກໍມືດຕື່ມເຂົ້າໄປ. ເດົາສຸ່ມເອົາ ໂອ້ຍ ອັນຄວາມງາມນີ້ບໍ່ໄດ້ເຜື່ອບໍ່ໄດ້ແຜ່ຜູ້ໃດເນາະ ງາມເອົາຢູ່ຜູ້ດຽວ. ນ້ຳມັນພາຍກໍໄຫຼເຍີ້ມໆອອກແລ້ວເດ້ນະ. ເອີ ທາປົງທາແປ້ງມາກໍໄດ້. ຈັກໜ້ອຍກໍຊິຕື່ນກັນກັບປ້າບົວແລ້ວ ມັນເງີຍໜ້າຂຶ້ນຫາກັນນີ້ບາດນີ້ ເສຍຫຍ້າໄປເສຍຫຍ້າມານີ້ເນາະພີ່ນ້ອງ. ໂອ້ຍ ອຳລາພາຈາກແລ້ວປ້າບົວ ຄັນຊັ້ນປ້າບົວບໍ່ໄດ້ເຮັດວຽກດອກ ຊິມົວມາຖ່າຍຄລິບເຈຈຽບຢູ່ນີ້. ໄປແລ້ວຈ້າພີ່ນ້ອງ.